ܟܠ ܡܢܕܝ ܒܫܝܢܐ ܒܓܘܘܟܘܢ، ܒܫܝܢܐ ܠܚܙܝ̈ܐ ܘܫܡܥܢ̈ܐ ܡܝܩܪ̈ܐ ܕܝܠܗ ܒܚܙܝܐ ܐܕܝ ܬܦܩܬܐ ܥܡ ܓܘ ܕܝܪܐ ܕܡܪܬܝ ܡܪܝܡ. ܟܠܢ ܟܐ ܝܕܥܚ بأنه كبيرة ܡܢ ܒܒܘ̈ܬܢ ܪ̈ܒܢܐ ܩܡ ܠܗܝ ܒܐܕܝ ܐܬܪܐ. ܐܢܝ ܡܚܘܐ ܠܗܝ ܚܘܒܐ ܕܝܗܝ ܬܐ ܡܪܢ ܝܫܘܥ ܡܫܝܚܐ، ܕܫܒܩ ܠܗܝ ܟܠ ܚܕ ܡܢܕܝ ܘܕܒܥܐ ܠܗܝ ܝܫܘܥ ܓܘ ܩܢܘܢܐ ܕܝܪܝܐ، ܡܢ ܒܒܢ ܡܪܝ ܐܢܛܘܢܝܘܣ ܘܡܪܝ ܦܚܘܡܝܘܣ ܘܟܠܝܗܝ ܒܒܘ̈ܬܢ ܪ̈ܒܢܐ ܕܩܡ ܠܗܝ ܒܐܢܝ ܐܬܪ̈ܘܬܐ. كبيرة ܡܢ ܒܒܘ̈ܬܐ ܒܢܐ ܠܗ ܕܝܪ̈ܘܬܐ ܘܫܒܩ ܠܗܝ ܚܕ ܫܘܦܐ ܚܠܘܝܐ، ܐܕ ܫܘܦܐ ܠܐ ܟܐ ܡܐܬ ܗܠܒܬ، ܣܒܒ ܩܡ ܒܢܝ ܠܗ ܕܝܪܐ ܠܚܘܒܐ ܕܡܫܝܚܐ. ܘܒܢ ܕܝܪ̈ܘܬܐ ܡܚܘܐ ܠܗ ܗܝܡܢܘܬܐ ܘܡܡܛܐ ܠܗ ܫܠܝܚܘܬܐ ܬܐ ܟܠܝܗܝ ܕܘܟܢ̈ܐ ܓܘ ܝܘܠܦܢܐ ܕܝܗܝ، ܓܘ ܗܝܡܢܘܬܐ ܕܝܗܝ، ܓܘ ܨܠܘܬܐ ܕܝܗܝ. ܚܕ ܡܢ ܕܐܢܝ ܕܝܪ̈ܘܬܐ ܗܠ ܕܐܗܐ ܦܝܫܐ ܝܠܗ ܡܢ ܕܪܐ ܕܫܒܥܐ، ܟܐ ܝܕܥܚ بأنه ܚܝܬ ܪܒܢܘܬܐ ܒܡܕܫܢܐ ܓܘ ܕܪܐ ܕܐܪܒܥܐ. ܘܗܕܝ ܗܕܝ ܚܫ ܠܗ ܠܩܕܡܐ ܘܡܛܐ ܠܗ ܗܠ ܕܝܘܡܐ ܚܝܬ ܪܒܢܘܬܐ. ܡܐ ܩܕ ܐܝܬܢ ܕܝܪ̈ܘܬܐ ܘܪܒܢܘܬܐ ܒܥܠܡܐ ܕܒܚܕܡܐ ܝܠܗܝ ܡܠܬܐ ܘܒܚܕܡܐ ܝܠܗܝ ܓܘ ܥܠܡܐ ܥܡ ܕܐܢܫ̈ܐ ܦܩܝܪ̈ܐ، ܥܡ ܕܡܣܟܢ̈ܐ ܘܥܡ ܕܢܣܚ̈ܐ ܘܥܡ ܕܐܢ ܕܐܝܬܝ كبيرة ܢܣܚܘܬܐ ܐܘ ܥܡ ܕمستشفيات، ܥܡ ܕمدارس، ܦܐ ܪܒܢܐ ܓܘ ܥܠܡܐ ܡܩܕܡ ܠܗܝ ܓܘ خلال ܬܫܥܝܬܐ ܝܪܝܟܬܐ ܡܢ ܐܬܝܬܐ ܕܡܫܝܚܐ ܗܠ ܕܝܘܡܐ ܚܕ ܡܢܕܝ معجبة. ܦܐ ܐܢܝ ܗܘܝ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ ܚܩܢܝ ܐܢܝ ܫܡܥ ܠܗ ܬܢܝܬܐ ܕܡܪܢ ܝܫܘܥ ܫܒܘܩ ܒܒܘܟ ܘܝܡܘܟ ܘܚܝ ܒܬܪܝ، ܒܗܘܐ ܠܘܟ ܚܕ 163. ܘܠܗܝ ܚܕ ܢܝܫܢ ܕܡܪܢ ܝܫܘܥ ܡܫܝܚܐ ܬܐ ܟܠܗ ܥܠܡܐ، ܓܘ ܚܝ̈ܐ ܕܝܗܝ، ܓܘ ܨܠܘܬܐ ܕܝܗܝ، ܓܘ ܦܘܠܚܢܐ ܕܝܗܝ. ܕܐܟܝ ܐܡܝܪܝ ܚܕ ܡܢ ܕܐܢܝ ܕܝܪ̈ܘܬܐ ܗܠ ܕܝܘܡܐ ܦܝܫܐ ܝܠܗ، ܝܠܗ ܕܝܪܐ ܕܪܒܢ ܗܘܪܡܙܕ. ܐܘܐ ܕܝܪܐ ܡܢ ܕܪܐ ܕܫܒܥܐ ܪܒܢ ܗܘܪܡܙܕ ܐܬܐ ܠܗ ܡܢ ܐܝܪܢ، ܘܦܝܫ ܟܒܥܐ ܗܘܐ ܦܐܫ ܪܒܢ، ܘܦܝܫ ܠܗ ܪܒܢ ܘܒܥܐ ܠܗ ܬܕ ܗܘ ܕܝܪܐ ܓܘ ܛܘܪܐ ܕܒܥܕܪܐ، ܓܘ ܡܕܝܢܬܐ ܕܐܠܩܘܫ، ܘܗܘ ܘܚܕܟܡܐ ܬܠܡܝ̈ܕܐ ܕܝܗ ܡܕܫܢܐ ܚܝܬ ܪܒܢܘܬܐ ܓܘ ܐܕܝ ܕܝܪܐ، ܘܡܢ ܕܐܕ ܕܝܪܐ ܩܡ ܠܗܝ كبيرة ܡܢ ܒܒܘ̈ܬܢ ܪ̈ܒܢܐ ܘܟܗܢ̈ܐ، ܡܡܛܐ ܠܗ ܬܢܝܬܐ ܕܐܠܗܐ ܗܠ ܨܝܢ ܘܝܦܢ ܘܡܢܓܘܠܝܐ ܘܡܡܛܐ ܠܗ ܫܠܝܚܘܬܐ ܟܠ ܕܘܟܢ̈ܐ. ܘܗܘܐ ܐܕ ܕܝܪܐ، ܕܝܪܐ ܕܫܢ̈ܐ ܕܕܘܫܐ، ܐܢܝ ܦܠܚܝ ܝܘܡܐ ܬܐ ܝܘܡܐ، ܬܕ ܠܐ ܓܗܘܐ ܘܠܐ ܢܗܘܐ، ܘܡܢ ܟܠܝܗܝ ܡܢܕܝܢ̈ܐ ܐܬܐ ܠܗܝ ܪܫܝܗܝ ܡܢ ܗܓܓܝܬܐ ܘܡܢ ܩܛܠܐ ܘܡܢ ܟܦܢܐ ܘܡܢ ܕܫܡܢܘܬܐ ܕܐܝܬ ܗܘܐ ܟܠܗ ܬܫܥܝܬܐ ܕܕܝܪܐ، ܐܟܠܗ ܥܘܕܒܐ كبيرة، لكن ܚܘܒܐ ܕܝܫܘܥ ܕܝܠܗ ܒܠܒܝܗܝ ܗܘܐ ܟܡ ܝܗܒܠ ܣܒܪܢܘܬܐ ܗܘܠܗ ܒܝ ܬܕ ܗܠ ܕܝܘܡܐ ܦܐܫ ܕܝܪܐ ܘܥܡܝܪܐ. ܒܕܡ ܕܝܪܐ ܕܪܒܢ ܗܘܪܡܙܕ، ܗܡ ܗܘܐ ܡܚ ܟܠܗ ܕܝܪ̈ܘܬܐ، ܘܫܒܩ ܠܗ ܚܕ ܫܘܦܐ ܓܘ ܠܒܘ̈ܬܐ ܕܐܢܫ̈ܐ ܟܒܝܪ̈ܐ. ܘܗܘܐ ܗܡ مقر ܟܘܪܣܝ ܦܛܪܝܪܟܘܬܐ ܬܐ ܟܒܝܪ̈ܐ ܫܢ̈ܐ. ܠܝܒܢ ܩܪܚ ܠܗ ܬܫܥܝܬܐ ܕܥܕܬܐ ܕܝܢ ܡܕܢܚܝܬܐ، ܐܠܐ ܬܟܪܚ ܕܫܘܦܐ ܐܘ دور ܕܕܝܪܐ ܕܪܒܢ ܗܘܪܡܙܕ ܐܝܬ ܗܘܐ ܒܗ. ܗܪ ܗܕܟ ܐܬܐ ܠܗܝ ܟܒܝܪ̈ܐ ܗܓܓܝܬܐ ܠܕܝܪܐ ܘܟܒܝܪܐ ܕܫܡܢܘܬܐ ܘܡܘܚܪܒ ܠܗ ܕܝܪܐ، ܒܬܪ ܕܡܐ ܟܙܐ ܗܘܐ ܐܢܢܐ ܟܘܡܬܐ ܕܪܝ ܗܘܐ ܓܚܪ ܬܐ ܪ̈ܒܢܐ ܟܡܐ ܥܡܪܝ ܗܘܘ ܠܗ. ܟܒܝܪܐ ܥܒܕ ܠܗ ܕܝܪܐ ܣܗܕ̈ܐ ܙܒܢܐ ܕܥܝܩܘܬܐ. لكن ܓܚܪ ܬܐ ܕܫܢܝ ܗܘܘ ܒܡܥܡܘܪ̈ܐ. ܐܢܫ ܠܝܒܢ مواصف ܠܗ ܡܐ ܩܕ ܕܝܪܐ ܐܟܠܗ ܥܘܕܒܐ. لكن ܩܘܝܡܐ ܕܝܗ ܗܠ ܕܝܘܡܐ ܗܘܐ ܬܦܝܬܐ ܓܘ ܡܕܝܢܬܐ ܕܐܠܩܘܫ. ܟܒܝܪܐ ܕܝܪ̈ܘܬܐ ܐܝܬ ܗܘܐ ܕܘܟܢ̈ܐ ܐܚܪ̈ܢܐ، لكن ܠܐ ܦܝܫ ܠܗܝ. ܕܐܗܐ ܒܣ ܦܝܫ آثار ܕܝܗܝ ܓܘ ܕܐܢܝ ܚܪܝܒ̈ܐ. لكن ܕܝܪܐ ܕܪܒܢ ܗܘܪܡܙܕ، ܐܬܐ ܠܗ ܘܥܡܪ ܒܕܝܪܐ ܘܥܒܕ ܠܗ ܕܝܪܐ، ܩܘܝܡܐ ܕܝܗ ܗܠ ܐܕܝܘܡ، ܘܗܘܐ ܗܡ لأن ܩܪܝܒܐ ܐܠܩܘܫ. ܐܬܐ ܠܗ فعلا ܬܐ ܐܠܩܘܫܢܝܐ ܐܬܐ ܠܗ. لأنه ܡܪܝ ܡܝܟܐ ܢܘܗܕܪܝ ܩܡ ܪܒܢ ܗܘܪܡܙܕ، ܘܝܗܘܐ ܡܛܪܢ، ܘܝܗܘܐ ܓܘ ܡܕܝܢܬܐ ܕܐܠܩܘܫ. ܗܘ ܐܡܝܪܗ: ܝܐ ܐܠܩܘܫܢܝ̈ܐ، ܒܐܬܐ ܠܘܟܘܢ ܚܕ ܢܫܪܐ، ܘܒܥܡܪ ܒܐܕܝ ܛܘܪܐ، ܘܡܘܩܡ ܦܪ̈ܚܐ ܪ̈ܘܚܢܝܐ، ܘܡܛܐ ܫܘܦܐ ܕܝܗ ܒܝܫ ܠܗ ܐܠ ܡܢ ܡܠܐܟ̈ܐ، ܣܒܒ ܩܕܝܫܘܬܐ ܕܝܗ. ܦܠܘܛܘ ܩܝܡܘܬܗ. ܦܐ ܗܪ ܗܕܟ، ܕܝܪܐ ܐܝܬ ܐܝܩܪܐ ܪܒܐ ܓܘ ܠܒܐ ܕܐܕ ܡܬܐ ܒܪܝܟܬܐ. ܗܘܠܗ ܒܡܚܡܝ ܠܗ ܐܕ ܕܝܪܐ. ܘܗܡ ܕܝܪܐ ܘܪܒܢܐ ܕܕܝܪܐ ܗܘܐ ܚܕ ܒܪܘܟܬܐ ܩܐ ܐܢܫ̈ܐ ܕܡܬܐ ܗܠ ܐܕܝܘܡ. ܫܘܗܪܐ ܕܐܠܩܘܫ ܒܕܝܪܐ ܝܠܗ. ܩܘܝܡܐ ܕܕܝܪܐ ܓܘ ܐܠܩܘܫ ܝܠܗ. ܘܫܟܪܘܟ ܡܪܝܐ ܐܠܗܐ ܗܠ ܐܕܝܘܡ ܦܝܫܠܗ ܪܒܢܐ ܓܘܗ. ܐܡ ܟܠܗ ܗܓܝܓܬܐ ܕܒܪܐ ܠܗ ܕܝܪܐ ܕܪܒܢ ܗܘܪܡܙܕ، أكيد ܠܐ ܦܝܫܠܗ ܒܢܝܐ ܒܚܕ ܝܘܡܐ. ܐܡ ܫܢ̈ܐ ܘܫܢ̈ܐ ܦܝܫܠܗ ܒܢܝܐ. ܐܪܒܥ ܥܕܬ̈ܐ ܒܠܒܐ ܕܛܘܪܐ، ܘܢܩܪܐ ܕܝܗ ܘܒܢܝܐ ܕܝܗ ܠܐ ܐܬܐ ܠܗ ܚܕ ܝܘܡܐ ܘܠܝܠܐ. ܐܠܐ ܪܒܢ̈ܐ ܗܕܝ ܗܕܝ، ܟܠ ܚܕ ܪܒܢ ܕܐܬܐ ܗܘܐ ܟܐ ܥܒܕ ܠܗ ܚܕ ܩܠܝܬܐ ܬܐ ܓܢܗ. ܦܐ ܟܠ ܚܕ ܥܫ ܗܘܐ ܚܕ ܕܘܟܬܐ ܬܐ ܓܢܗ، لكن ܓܡܥܝ ܗܘܘ ܓܘ ܨܠܘܬܐ ܒܚܕܕܐ، ܓܡܥܝ ܗܘܘ ܓܘ ܐܝܟܠܬܐ ܒܚܕܕܐ. ܗܠ ܕܐܗܐ ܟܐ ܚܙܚ ܐܢ ܫܘܦܦ̈ܐ ܦܝܫܐ ܝܠܗ. ܐܢ ܐܪܒܥ ܥܕܬ̈ܐ ܒܚܕܕܐ، ܘܠܝ ܛܦܝܐ ܒܚܕܕܐ، ܗܠ ܕܐܗܐ ܦܝܫܐ ܝܠܗ ܓܘ ܕܝܪܐ. ܘܐܝܬܢ ܕܘܟܬܐ ܕܒܚܫܘܩܐ ܠܒܐ ܕܛܘܪܐ، ܐܗܐ ܦܝܫܐ ܢܩܪܬܐ، ܕܘܟܬܐ ܕܪܒܢ ܗܘܪܡܙܕ ܟܡ ܨܠܐ ܗܘܐ، ܗܠ ܕܐܗܐ ܦܝܫܬܐ ܝܠܗ ܘܐܡ ܬܪܝ حلقات ܕܪܝܐ ܠܩܪܫܬܐ ܕܟܘܦܐ، ܗܘ ܕܝܣܪ ܗܘܐ ܪܒܢ ܗܘܪܡܙܕ ܟܘܣܐ ܕܝܗ، ܬܐ ܠܐ ܐܬܝܐ ܗܘܐ ܫܢܬܗ ܘܕܡܟ ܗܘܐ، ܣܒܒ ܩܨܐ ܗܘܐ ܟܠ ܠܝܠܐ ܓܘ ܨܠܘܬܐ. ܟܡ ܨܠܐ ܗܘܐ ܬܐ ܥܡܐ ܕܝܗ، ܨܠܐ ܗܘܐ ܬܐ ܡܠܬܐ ܕܝܗ، ܬܐ ܥܕܬܐ ܕܝܗ. ܗܪ ܗܕܟ ܪܚܫ ܠܗܝ ܟܒܝܪܐ ܡܢ ܪܒܢ̈ܐ ܫܘܦܦ̈ܐ ܕܗܘ ܩܕܝܫܐ ܪܒܐ. ܗܘ ܗܠ ܕܐܗܐ ܚܘܒܐ ܕܝܗ ܓܘ ܠܒܘ̈ܬܐ ܕܟܠܢ ܝܠܗ. ܡܢ ܐܚܘܢܘ̈ܬܢ ܐܬܘܪ̈ܝܐ ܘܡܢ ܐܚܘܢܘ̈ܬܢ ܣܘܪ̈ܝܝܐ ܘܡܢ ܐܚܘܢܘ̈ܬܢ ܟܠܕܝ̈ܐ. ܦܐ ܪܒܢ ܗܘܪܡܙܕ ܝܠܗ ܚܕ ܡܪܓܪܝܬܐ ܗܠ ܕܐܗܐ ܦܝܫܬܐ ܝܠܗ ܒܐܕܝ ܛܘܪܐ. ܐܝܬܢ ܐܡܘܬ ܓܗܐ ܐܚܪܬܐ ܡܥܡܪܚ ܠܗ، ܕܐܟܝ ܡܥܡܪܝ ܗܘܘ ܠܗ ܒܒܘ̈ܬܢ ܪܒܢ̈ܐ. ܬܐ ܓܗܐ ܐܚܪܬܐ ܕܥܪܚ ܚܝܐ ܕܪܒܢܘܬܐ ܓܘ ܐܕܝ ܕܝܪܐ، ܗܘ ܦܝܫܠܗ ܟܒܝܪܐ ܚܪܝܒܐ ܣܒܒ ܕܫܡܢܘܬܐ ܕܒܪܐ ܠܗ. ܗܠ 1700 ܐܝܬ ܗܘܐ ܪܒܢ̈ܐ ܒܕܝܪܐ. ܟܠ ܒܝܢ ܗܓܝܓܝ ܗܘܘ ܥܪܩܝ ܗܘܘ، ܓܗܐ ܐܚܪܬܐ ܟܐ ܙܠܐ ܗܘܐ ܥܢܢܐ ܟܘܡܬܐ، ܓܗܐ ܐܚܪܬܐ ܕܥܪܝ ܗܘܘ ܠܕܝܪܐ ܕܝܗܝ، ܘܕܫܢܝ ܗܘܘ ܡܥܡܘܪܐ ܕܝܪܐ. ܘܐܝܬ ܗܘܐ ܕܝܪܐ ܝܠܗ ܬܪܝ ܕܘܟܢ̈ܐ ܦܪ̈ܝܫܐ، ܕܘܟܬܐ ܕܨܠܘܬܐ ܝܠܗ ܥܕܬܐ، ܘܕܘܟܬܐ ܕܥܝܫܬܐ ܕܪܒܢ̈ܐ ܝܠܗ ܕܝܪܐ. ܩܠܝܬܐ ܕܪܝܣܐ ܕܕܝܪܐ ܘܐܡ ܩܠܝܬܐ ܕܐܚܪ̈ܢܐ ܕܒܒܘ̈ܬܢ ܪܒܢ̈ܐ ܕܥܝܫܝ ܗܘܘ ܬܡܐ. ܓܡܥܝ ܗܘܘ ܟܠܗ ܒܚܕܕܐ ܥܕܢܐ ܕܨܠܘܬܐ، ܘܐܝܬܢ ܚܕܐ ܕܘܟܬܐ ܣܦܪܐ ܝܠܗ، ܬܡܐ ܟܡ ܐܟܠܝ ܗܘܘ ܡܐܟܘܠܬܐ ܕܝܗܝ ܒܚܕܕܐ. ܕܐܟܝ ܟܡ ܫܪܟܝ ܗܘܘ ܓܘ ܨܠܘܬܐ ܘܩܘܕܫܐ، ܬܒܪܬܐ ܕܠܚܡܐ ܝܠܗ ܩܘܪܒܢܐ، ܗܕܟ ܗܡ ܟܡ ܫܪܟܝ ܗܘܘ ܒܚܕܕܐ، ܗܘ ܡܢܕܝ ܕܐܠܗܐ ܝܗܒ ܠܗ ܛܠܗ ܡܢ ܡܐܟܘܠܬܐ ܟܐ ܐܟܠܝ ܠܗ ܒܚܕܕܐ، ܒܚܘܒܐ ܘܒܣܝܡܘܬܐ. ܘܝܗܘܐ ܕܝܪܐ ܕܪܒܢ ܗܘܪܡܙܕ ܚܕ ܡܢܪܐ ܕܚܘܒܐ ܘܕܗܝܡܢܘܬܐ ܘܕܩܕܝܫܘܬܐ ܘܕܝܘܠܦܢܐ ܩܡ ܠܗܝ ܟܒܝܪܐ ܡܢ ܒܒܘ̈ܬܢ ܪܒܢ̈ܐ، ܐܢܝ ܫܒܩ ܠܗܝ ܚܕ ܫܘܦܐ ܪܒܐ ܡܢ مخطوطات ܘܡܢ ܝܘܠܦܢܐ ܕܫܒܩ ܠܗܝ ܛܠܢ، ܗܠ ܐܕܝܘܡ ܦܝܫܐ ܝܠܗ ܓܘ ܕܝܪܐ. ܦܐ ܐܝܬܢ ܐܝܩܪܐ ܪܒܐ ܘفخر ܬܐ ܕܝܪܐ، ܗܘ ܡܘܩܡ ܠܗ ܟܒܝܪܐ ܡܢ ܟܗܢ̈ܐ ܕܫܒܩ ܠܗܝ ܕܝܪܐ ܘܙܠ ܠܗ ܡܬܘ̈ܬܐ ܡܟܪܘܙܐ ܫܡܐ ܕܡܫܝܚܐ. ܘܐܝܟܐ ܐܝܬ ܗܘܐ ܚܕܐ ܕܘܟܬܐ ܠܐ ܡܛܐ ܗܘܐ ܟܗܢܐ ܕܐܒܪܫܝܐ، ܗܘ ܐܢܝ ܕܡܛܝ ܗܘܘ ܐܠܗ. ܘܟܕ ܩܡ ܕܐܟܝ ܗܘܐ ܥܣܩܘܬܐ ܡܛܝܐ ܐܠ ܡܬܘ̈ܬܐ ܕܝܢ ܣܘܪ̈ܝܐ ܓܘ ܟܠܗ ܐܬܘܪܐ، ܡܢ ܐܝܪܢ ܘܗܠ ܬܘܪܟܝܐ ܘܐܝܬܝܬܐ ܠܥܝܪܩ ܘܠܣܘܪܝܐ ܘܟܠ ܐܢ ܕܘܟܢ̈ܐ. ܘܐܢ ܙܠܢ ܓܠܘܟ ܓܘ سجلات ܕܥܕܬܐ ܕܥܡܕܐ، ܚܙܚ ܫܡܢ̈ܐ ܕܐܢܝ ܪ̈ܒܢܐ ܟܬܝܒܐ ܝܠܗܝ، ܣܒܒ ܟܕ ܥܡܐ ܕܚܛܦ ܠܗ، ܟܬܒܝ ܡܢܝ ܟܡ ܡܥܡܕ ܠܗ، ܗܠ ܕܐܗܐ ܐܘ ܫܘܦܐ ܦܝܫܐ ܝܠܗ ܓܘ سجلات، ܘܐܢܐ ܚܙܝܐ ܝܘܢ ܓܘ ܙܟܘ، ܡܪܥܝܬܐ ܕܙܟܘ، تقريبا ܟܠܝܗܝ ܟܗܢ̈ܐ ܕܝܢ ܪ̈ܒܢܐ ܟܚܕܡܝ ܗܘܘ ܠܗ. ܗܠ ܐܝܐ ܡܛܐ ܠܗ ܗܠ ܗܢܕ ܒܕܐܘ وقت. لكن ܥܣܩܘܬܐ ܪܒܬܐ ܝܠܗ ܟܬܝܒܐ ܐܠܝܗܝ، ܗܠ ܐܝܐ 1701 ܡܢܕܝ ܦܝܫܠܗ ܣܦܝܩܐ ܕܝܪܐ ܡܢ ܪ̈ܒܢܐ. ܐܠܗܐ ܠܐ ܟܡ ܫܒܩ ܠܗ ܕܝܪܐ. ܫܘܕܪܗ ܚܕ ܟܗܢܐ، ܚܕ ܐܢܫܐ ܙܕܥܝܐ ܕܐܠܗܐ، ܫܡܗ ܓܒܪܐܝܠ ܕܢܒܘ، ܐܘܐ ܓܗܐ ܐܚܪܬܐ ܦܬܝܚܐ ܠܗ، ܦܬܚ ܠܗ ܕܝܪܐ، ܘܒܥܐ ܠܗ ܐܕܝ ܕܝܪܐ ܒܘܫ ܟܒܝܪܐ، ܬܕ ܦܬܚ ܠܗ ܘܡܕܥܪ ܚܝ̈ܐ ܕܪܒܢܘܬܐ ܓܘ ܥܕܬܐ ܡܕܢܚܝܬܐ ܕܝܢ. ܫܢܬܐ 1808. ܘܕܫܢܐ ܓܗܐ ܐܚܪܬܐ ܬܠܡܝ̈ܕܐ ܘܪܚܫ ܠܗ ܠܩܢܘܢܐ ܕܝܗ، ܗܘ ܥܒܕ ܠܗ ܕܫܢܘܬܐ ܕܝܗ ܓܘ ܠܒܢܢ ܘܐܬܐ ܠܗ ܥܡܝܪܗ ܒܐܕܝ ܕܝܪܐ. ܗܠ ܫܢܬܐ 1827، ܐܒܐ ܓܒܪܐܝܠ ܕܢܒܘ ܙܠ ܠܗ ܬܐ ܪܘܡܐ ܬܕ ܡܬܒܬ ܩܢܘܢܐ ܕܪܒܢܘܬܐ ܕܝܠܗ ܕܫܢܐ ܒܓܘܗ ܓܘ ܕܝܪܐ ܕܪܒܢ ܗܘܪܡܙܕ، ܦܝܫܐ ܡܘܬܒܬܐ ܡܢ ܪܘܡܐ. فعلا ܡܠܬܩܐ ܠܗ ܓܘ سيدنا البابا ܒܕܗܘ ܙܒܢܐ، ܘܡܢ كاردينال ܕمجمع نشر الإيمان، ܘܐܕܝ ܬܢܨܪܬܐ ܐܟܐ ܕܐܟܝ ܝܠܗ ܬܦܝܩܐ ܥܡ ܕكاردينال، ܡܬܒܬ ܠܗ ܩܢܘܢܐ ܕܕܝܪܐ ܘܡܬܒܬ ܠܗ ܕܝܪܐ ܕܝܗ ܓܘ ܪܘܡܐ ܘܕܥܪܗ ܠܕܝܪܐ، ܫܢܬܐ 1832 ܒܪܐ ܠܗ ܚܕ هجوم ܠمنطقة ܕܐܠܩܘܫ ܡܢ أمير محمد ܟܘܪ ܟܐܡܪܝ ܠܗ، ܘأمير ܕعمادية ܝܗܘܐ. ܐܘܐ ܐܬܐ ܠܗ، ܗܓܡ ܠܗ ܠܕܐܗܐ منطقة ܒܕܗܝ ܫܢܬܐ، ܒܐܕܪ 1832. ܘܥܒܕ ܠܗ ܩܛܠܐ ܡܘܬܢܐ ܓܘ ܡܕܝܢܬܐ ܕܚܬܪܐ، ܘܗܪ ܗܕܟܐ ܣܩ ܠܗ ܠܐܠܩܘܫ، ܘܥܒܕ ܠܗ ܦܪܡܢ ܐܠܝܗܝ، ܘܩܛܠ ܠܗ ܕܗܘ ܝܘܡܐ، ܩܛܠ ܠܗ ܒܘܫ ܟܒܝܪܐ ܡܢ 300 ܡܢ ܐܢܫ̈ܐ ܕܡܬܐ، ܘܥܡܝܗܝ ܐܒܐ ܓܒܪܐܝܠ ܕܢܒܘ ܘܬܪܝ ܪ̈ܒܢܐ ܐܚܪ̈ܢܐ. ܘܩܡ ܩܛܠܝ ܠܗ ܪܒܐ ܓܒܪܐܝܠ ܕܢܒܘ ܓܘ ܣܟܢܝܬܐ. ܗܘ ܕܩܡ ܩܛܠ ܠܗ ܓܒܪܐܝܠ ܕܢܒܘ ܠܒܫ ܠܗ ܐܝܕܗ. ܚܕ ܡܢܝܗܝ ܗܢܝ ܐܡܪ ܫܩܘܠ ܡܢ ܕܡܐ ܕܙܟܝܐ ܕܪܝ ܒܐܝܕܘܟ ܕܕܥܪ ܐܝܕܘܟ. فعلا ܫܩܠ ܠܗ ܡܢ ܕܡܐ، ܗܘ ܩܡ ܩܛܠ ܠܗ، ܫܩܠ ܠܗ ܕܡܐ ܕܪܒ ܓܒܪܐܝܠ ܕܢܒܘ ܩܡ ܕܪܐ ܠܗ ܒܐܝܕܗ ܘܕܥܪ ܐܝܕܗ ܬܐ ܩܕܡܝܬܐ. ܦܐ ܙܐ ܡܩܕ ܣܗܕܘܬܐ ܘܠܝ ܒܒܘ̈ܬܢ ܒܗܘ ܙܒܢܐ. ܦܝܫ ܠܗ ܩܒܝܪܐ ܐܒܐ ܓܒܪܐܝܠ ܕܢܒܘ ܓܘ ܐܠܩܘܫ ܕܚܕ ܟܒܝܪܐ ܫܢ̈ܐ، ܘܒܬܪ ܕܐܟܝ ܟܡ ܗܡ ܟܡ ܛܥܢܝ ܠܗ ܘܟܡ ܡܣܩܝ ܠܗ ܕܝܪܐ ܥܠܝܐ ܥܡ ܩܪܝܒܐ ܠܪܒܢ ܗܘܪܡܙܕ. ܘܟܒܝܪܐ ܡܢ ܒܒܘ̈ܬܢ ܥܡܝܪܐ ܒܕܝܪܐ ܘأكيد ܠܐ ܚܠܨ ܠܗ ܗܓܓܝܬܐ، ܒܣ ܫܢ̈ܐ ܐܚܪ̈ܝܐ ܡܩܕ ܐܢܐ ܒܥܝܢܝ ܚܙܝܐ ܝܘܢ ܕܡܚܝ ܗܘܘ ܗܘܢܬܐ ܠܕܝܪܐ، ܣܒܒ ܟܗܘܝܐ ܗܘܐ ܬܡܐ ܦܝܫܡܪܓܐ ܘܐܟܐ جيش شعبي ܘܕܐܝܡܘܬܐ ܐܝܬ ܗܘܐ ܐܕ ܫܪܐ ܒܝܢܬܝܗܝ ܠܐ ܚܠܨܐ ܗܘܐ. ܡܢܝ ܒܘܫ ܟܒܝܪܐ ܟܡ ܡܪܐ ܗܘܐ ܓܘ ܐܢܝ ܫܪܬܐ ܕܒܪܐ ܗܘܐ ܝܠܗ ܕܝܪܐ. ܦܝܫ ܠܗ ܣܦܝܩܐ ܕܝܪܐ ܡܢ ܪ̈ܒܢܐ، ܦܝܫ ܠܗ ܡܗܘܓܓܐ ܪ̈ܒܢܐ، ܕܐܝܡܘܬܐ ܟܡ ܐܡܪܝ ܠܗ عربي، تاريخ يعيد نفسه. ܕܐܝܡܘܬܐ ܟܐܬܝ ܗܘܐ ܗܓܓܝܬܐ ܘܪ̈ܒܢܐ ܫܒܩܝ ܗܘܘ ܕܝܪܐ ܕܝܗܝ ܘܨܘܬܐ ܕܝܗܝ ܣܒܒ ܩܛܠܐ ܘܕܒܪܐ ܗܘܐ. ܫܢܬܐ 1858 ܐܝܬ ܗܘܐ ܕܝܪܐ ܕܪܒܢ ܗܘܪܡܙܕ، ܗܘܐ ܕܘܟܬܐ ܕكرسي رئيس العام ܐܘ ܪܫܐ ܓܘܢܝܐ ܬܡܐ. ܘܥܡ ܕܟܠܗ ܪ̈ܒܢܐ. ܢܚܬܝ ܗܘܘ ܙܪܥܝ ܗܘܘ ܠܐܪܥܬܐ ܕܝܗܘܐ تابع ܕܝܠܗ ܕܝܪܐ. ܘܦܠܚܝ ܗܘܘ ܟܠܗ ܝܘܡܐ ܬܕ ܡܐܟܠܝ ܗܘܘ ܐܢܫ̈ܐ ܡܣܟܢ̈ܐ. فعلا ܗܘܐ ܕܝܪܐ ܚܕ خلية نحل ܐܘ ܫܢܐ ܕܕܘܫܐ، ܟܠ ܚܕ ܘܟܠ ܗܘܐ ܫܘܠܐ ܕܝܗ، ܐܝܬ ܗܘܐ خطاطين ܒܕܝܪܐ، ܐܝܬ ܗܘܐ خياطة ܒܕܝܪܐ، ܐܝܬ ܗܘܐ نجارة، ܐܝܬ ܗܘܐ حدادين، ܐܝܬ ܗܘܐ ܟܠ ܚܕ، زراعة وفلاحين ܘܫܒܢܘܬܐ، ܟܠ ܐܢܝ ܦܠܚܝ ܗܘܘ ܬܐ ܚܕܡܬܐ ܕܕܝܪܐ ܘܚܕܡܬܐ ܕܐܢܫ̈ܐ. ܗܠ ܕܐܗܐ ܐܠܩܘܫܢܝ̈ܐ، كبيرة ܡܢ ܐܢܫ̈ܐ ܐܠܩܘܫܢܝ̈ܐ ܘفقيرة ܟܐܡܪܝ لحم ܟܬܦܢܐ ܡܢ ܚܝܪܐ ܕܕܝܪ، ܣܒܒ ܟܐ ܐܬܝ ܗܘܘ ܙܒܢܐ ܕܟܦܢܐ، ܠܝܬ ܗܘܐ ܕܘܟܬܐ، ܠܝܬ ܗܘܐ ܐܝܟܠܐ، ܕܝܪܐ ܟܐ ܙܪܥ ܗܘܐ ܐܪܥܬܐ ܕܝܗ، ܟܐ ܥܒܕ ܗܘܐ ܠܚܡܐ، ܟܐ ܥܒܕ ܗܘܐ، ܐܝܬ ܗܘܐ ܠܗ ܟܪܡܐ ܒܬܪ ܕܝܪܐ، ܡܢܕܝ ܝܒܝܫܐ ܟܐ ܗܘܝܐ ܬܐ ܐܢܫ̈ܐ فقيرة ܒܙܒܢܐ ܕܟܦܢܐ. أول كاريتاس ܐܝܬ ܗܘܐ ܒتاريخ ܝܗܘܐ ܕܝܪܐ. ܬܕ ܗܘܝ ܗܘܘ ܩܪܝܒܐ ܐܠܕ ܙܪܥܐ ܕܝܗܝ ܘܐܠܕ ܡܬܐ ܟܡ ܩܕܡܝ ܗܘܘ ܚܕܡܬܐ ܪܘܚܢܝܬܐ ܗܡ ܬܐ ܡܬܐ ܘܬܐ ܡܬܘܬ̈ܐ ܐܚܪ̈ܢܐ. ܒܛܢܝܐ ܐܝܬ ܗܘܐ ܪܒܢܐ ܕܕܝܪܐ ܘܒܩܘܦܐ ܘܬܠܣܩܘܦ ܘܬܠܟܐܦܐ ܘܟܠܗ ܐܢ ܡܬܘܬ̈ܐ ܪܒܢ̈ܐ ܚܕܡܝ ܗܘܘ ܓܘܗ ܘܦܪܝܫܘܬܐ ܒܐܠܩܘܫ ܘܡܠܦܝ ܗܘܘ ܓܘ مدرسة ܕܡܪܝ ܡܝܟܐ. ܦܬܕ ܗܘܝ ܗܘܘ ܩܪܝܒܐ ܥܣܩܘܬܐ ܗܘܐ ܐܝܣܩܐ، ܩܕ ܐܘܪܚܐ ܕܕܝܪܐ ܠܐ ܚܕܪܐ ܕܐܗܐ، ܥܬܝܩܬܐ ܗܘܐ ܘܓܘ ܬܪܡ ܚܝܘܢ̈ܐ ܬܣܩܝ ܗܘܘ ܠܕܝܪܐ، ܘܠܝܬ ܗܘܐ ܕܚܕܪܐ ܕܐܕܝܘܡ بواري ܘܡܝܐ ܘكهرباء، ܡܝܐ ܝܘܡܝܐ ܟܡܣܩܝ ܗܘܘ، ܬܪܡ ܓܘ ܚܝܘܢ̈ܐ ܟܡܣܩܝ ܗܘܘ ܠܕܝܪܐ ܡܝܐ. ܦܐ ܥܣܩܘܬܐ ܕܚܝܐ ܬܡܐ، ܬܕ ܗܘܝ ܩܪܝܒܐ ܐܠܕ ܡܬܐ ܘܐܠܕ ܐܢܫ̈ܐ ܡܗܘܝܡܢ̈ܐ ܘܥܡ ܕܐܪܥܬܐ ܕܝܗܝ، ܩܡ ܠܗܝ ܒܢܐ ܠܗܝ ܐܕܝܪܐ، ܕܝܪܐ ܕܡܪܬܝ ܡܪܝܡ ܢܛܪܐ ܙܪܥܐ. ܕܝܪܐ ܕܡܪܬܝ ܡܪܝܡ ܢܛܪܐ ܙܪܥܐ ܩܡ ܒܢܝ ܠܗ ܒܒܘ̈ܬܢ ܕܗܘ وقت، ܫܢܬܐ 1858، ܩܡ ܕܪܝ ܫܡܐ ܕܢܛܪܐ ܙܪܥܐ، ܬܕ ܝܕܥܬ بأنه ܐܕ منطقة ܕܝܢ ܟܠܝܗܝ ܐܢܫ̈ܐ فلاحين ܝܠܗܝ، زراعة ܝܠܗܝ، ܙܪܥܝ ܐܪܥܐ. ܦܐ ܐܝܡܢ ܕܠܝܬ ܗܘܐ ܩܕܡܝܐ ܕܚܕܪܐ ܕܐܗܐ تطور الزراعي، ܒܪܐ ܗܘܐ آفات زراعية، ܟܐ ܐܬܐ ܗܘܐ ܩܡܨܐ ܘܣܢܟ ܘܟܘܕ ܠܐ ܐܬܐ ܗܘܐ ܡܛܪܐ، ܐܝܡܢ ܕܐܝ ܐܪܥܐ ܠܐ ܝܗܘܐ ܦܐܪܐ، ܦܐ أكيد ܐܢܫ̈ܐ ܡܝܬܝ ܗܘܘ ܟܦܢܐ. ܠܐ ܟܐ ܐܬܝ ܗܘܘ دولارات ܡܢ أمريكا ܚܕܪܐ ܕܐܗܐ. ܠܝܬ ܗܘܐ منظمات دولية ܗܘܝ ܗܘܘ مساعدات ܚܕܪܐ ܕܐܗܐ. ܠܝܬ ܗܘܐ كاريتاس ܕܥܕܬܐ ܝܗܒܐ ܗܘܐ. ܦܐ ܐܝܡܢ ܕܐܪܥܐ ܠܐ ܝܗܒܐ ܗܘܐ ܕܚܠܐ، ܐܝ ܥܕܢܐ ܐܢܫ̈ܐ ܡܝܬܝ ܗܘܘ ܟܦܢܐ. ܦܐ ܩܡ ܠܗܝ ܒܢܐ ܠܗܝ ܕܝܪܐ، ܒܒܘ̈ܬܢ ܡܩܕ ܕܗܘܝ ܡܗܘܝܡܢ̈ܐ ܘܡܩܕ ܕܗܘܝ عاقل. ܒܢܐ ܠܗܝ ܐܕܝܪܐ ܐܝܩܪܐ ܬܐ ܡܪܬܝ ܡܪܝܡ، ܬܕ ܢܛܪܐ ܙܪܥܐ، ܢܛܪܐ ܐܪܥܬܐ ܡܢ آفات ܕܒܪܐ ܗܘܐ ܒܗܘ ܙܒܢܐ. ܘܗܪ ܗܕܟ ܐܝܡܢ ܕܒܪܐ ܗܘܐ ܚܕ ܡܢܕܝ ܛܠܒܝ ܗܘܘ ܡܢ ܡܪܬܝ ܡܪܝܡ، ܟܐ ܡܚܠܨܐ ܗܘܐ ܠܗ ܡܢ ܟܦܢܐ ܘܡܢ ܙܪܥܘܬܐ ܕܝܗܝ ܡܚܠܨܐ ܗܘܐ ܠܗ. أكيد ܕܐܗܐ ܠܐ ܝܠܗ ܚܕܪܐ ܕܩܕܡܝܐ ܗܝܡܢܘܬܐ. ܟܒܝܪܐ ܚܫܒܝ ܠܗ بأنه ܐܕ ܡܢܕܝ ܚܕ نوع من خرافات ܝܠܗ. لكن ܚܩܘܬܐ ܒܒܘ̈ܬܢ ܒܘܫ ܗܘܝ ܓܢܒܪ̈ܐ ܡܢܢ. ܟܐ ܝܕܥܝ ܗܘܘ، ܕܝܩܝ ܗܘܘ ܬܪܥܐ ܕܒܒܐ ܫܡܝܢܐ ܬܕ ܝܗܒܠ ܠܗ نعمة. ܚܕܪܐ ܕܐܢܫ̈ܐ ܕܢܝܢܘܐ ܒܗܘ وقت، ܝܥܢܝ ܐܚܢܢ ܟܘ ܕܫܡܢ ܠܐ ܗܘܐ ܠܗ ܒܝܬ ܟܠܐ ܠܗ ܩܡܢ. ܐܕܝܘܡ ܫܪܐ ܕܝܢ ܡܢ ܐܠܗܐ ܝܠܗ. ܫܘ ܕܝܩܘ ܬܪܥܐ ܕܐܠܗܐ ܓܘ ܬܝܒܘܬܐ، ܗܡ ܐܠܗܐ ܓܠܒ ܠܗܝ ܘܫܒܩ ܠܗ ܛܠܝܗܝ ܘܠܐ ܟܡ ܡܩܠܒ ܠܗ ܡܕܝܢܬܐ ܐܠܝܗܝ. ܦܐ ܗܕܟ ܗܘܐ ܗܘܐ ܒܒܘ̈ܬܢ ܗܝܡܢܘܬܐ ܕܝܗܝ، ܐܕܝܪܐ ܦܝܫܠܗ ܒܢܝܐ ܛܠܝܗܝ. ܦܐ ܟܘܪܣܝ ܕܪܫܐ ܓܘܢܝܐ ܐܬܐ ܠܗ ܠܕܐܕܝ ܕܝܪܐ ܘܒܢܐ ܠܗ ܕܘܟܬܐ ܕܐܢ ܪܒܢ̈ܐ ܙܥܘܪ̈ܐ ܬܕ ܐܬܝ ܠܕܝܪܐ ܟܐܡܪܝ ܠܗ ܡܕܫܢܢ̈ܐ. ܘܐܕܝܪܐ ܐܝܬ ܗܘܐ ܒܗ ܟܒܝܪܐ ܡܢ ܪܒܢ̈ܐ. ܟܕ ܒܐܢ ܙܒܢܐ ܚܕܟܡܐ ܦܝܫܠܗ ܣܒ̈ܐ ܘܡܝܬ ܠܗܝ، ܘܒܫܘܦܐ ܕܝܗ ܗܠ ܕܐܗܐ ܦܝܫܐ ܝܠܗ. ܡܩܕ ܡܢ ܐܢܫ̈ܐ ܕܡܬܐ ܟܕ ܐܬܝ ܬܚܪܝ ܠܗ ܐܢ ܬܦܩܝܬ̈ܐ ܕܝܗܝ ܝܢܐ ܡܛ ܪܒܢ̈ܐ، ܘܫܩܠܝ ܠܗ ܒܫܡܢܝܗܝ، ܡܩܕ ܕܝܗܘܐ ܐܢܫ̈ܐ ܛܒ̈ܐ ܘܙܕܝ̈ܐ ܕܐܠܗܐ ܘܡܪ ܓܝܪܬܐ ܘܡܪ ܚܘܒܐ ܬܐ ܥܕܬܐ ܘܬܐ ܝܫܘܥ ܘܬܐ ܗܝܡܢܘܬܐ ܘܬܐ ܡܠܬܐ ܟܠܗ. ܦܐ ܫܘܦܐ ܕܝܗܝ ܦܝܫܐ ܝܠܗ ܘܠܐ ܟܐ ܡܐܬ. ܟܠ ܟܐܦܐ ܕܚܙܬ ܒܝܗܒܠ ܠܘܟ ܐܘ ܪܝܚܐ ܕܐܢ ܒܒܘ̈ܬܐ. ܟܠ ܟܐܦܐ ܕܕܝܪܐ ܒܝܗܒܠ ܠܘܟ ܫܘܦܐ ܠܕܐܢ ܓܢܒܪ̈ܐ ܩܡ ܠܗܝ ܒܐܕܝ ܕܝܪܐ. ܐܝܬܢ ܥܡܘܕܐ ܕܡܪܝܐ ܬܕ ܓܚܪ ܬܐ ܚܝ̈ܐ ܕܥܪܝ، ܐܕܝܘܡ ܠܝܬ ܩܪܝܬܐ، ܠܝܬܢ ܐܢܓܘܢܩ̈ܐ ܬܕ ܝܗܒܝ ܓܢܝܗܝ ܬܐ ܡܪܝܐ. ܥܒܕܐ ܝܠܗ ܕܐܢ ܩܕܡܝܐ ܕܐܝܬ ܗܘܐ ܟܐ ܗܘܝܐ ܗܘܐ ܠܢܝܗܢ ܬܐ ܐܠܗܐ ܘܬܐ ܡܠܬܐ ܘܬܐ ܐܘܢܓܠܝܘܢ، ܛܥܢܝ ܗܘܐ ܒܪܩܐ ܕܨܠܝܒܐ، ܘܐܕܝܘܡ ܟܠܝܗܝ عوائل ܕܝܢ، ܓܘܢܩ̈ܐ ܕܝܢ، ܥܝܢܝܗܢ ܬܐ ܒܪܝܐ ܝܠܗ، ܬܐ ܐܡܪܝܟܐ ܘܬܐ ܟܢܕܐ ܘܬܐ ܐܘܣܬܪܠܝܐ. ܠܐ ܟܐ ܝܕܥܝ بأنه ܐܝܠܢܐ ܫܩܠܬܐ ܡܢ ܩܘܪܡܐ ܕܝܗ، ܟܢܬܐ ܚܕ ܕܘܪܬܐ ܐܚܪܬܐ ܡܝܐ ܕܒܝܒܫ. ܟܕ ܒܪܐ ܠܗ ܥܘܩܢ̈ܐ، ܩܕܡܝܐ ܟܠܗ ܐܚܢܝ ܥܪܩ ܠܢ ܣܘܪ̈ܝܐ ܬܐ ܛܪܝܒܝܠ ܘܬܐ ܐܘܪܕܢ ܬܐ ܣܘܪܝܐ، ܘܡܘܓܓ ܠܢ ܘܦܝܫ ܠܢ ܒܪܒܙܐ ܒܟܠܗ ܐܪܒܥ ܦܢܝ̈ܬܐ ܕܥܠܡܐ. ܒܣ ܐܬܝܡܘܬ ܕܡܪܝܐ، ܐܝ ܫܪܝܬܐ ܕܐܘܢܓܠܝܘܢ ܘܗܝܡܢܘܬܐ ܕܡܫܝܚܝܘܬܐ ܓܘ ܡܕܢܚܐ ܕܝܢ، ܓܘ ܥܝܪܩ ܕܝܢ، ܠܐ ܕܐܟܐ. ܐܝܡܢ ܓܘܢܩ̈ܐ ܝܗܒܝ ܠܢܝܗܢ ܬܐ ܡܪܝܐ ܘܗܘܝ ܫܠܝܚ̈ܐ ܚܕ̈ܬܐ ܬܐ ܡܪܢ ܡܫܝܚܐ، ܓܗܐ ܚܕܬܐ ܠܐ ܟܐ ܐܬܐ ܡܪܝ ܦܛܪܘܣ، ܡܪܝ ܦܘܠܘܣ، ܕܪܚܫܝ ܓܘ ܐܠܘܠܐ ܕܐܠܩܘܫ ܘܡܬܘ̈ܬܐ ܐܚܪ̈ܢܐ ܡܟܪܙܝ ܫܡܐ ܕܡܫܝܚܐ. ܐܕܝܘܡ ܐܚܢܝ ܝܘܚ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ. لازم ܐܚܢܝ ܝܘܚ ܗܘ ܒܗܪܐ ܕܥܠܡܐ، ܝܢ ܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܘܗܕܟ ܚܙܝ ܥܒܕܐ ܕܝܘܟܘܢ ܛܝܡܐ ܡܫܒܚܝ ܒܒܘܟܘܢ ܕܝܠܗ ܒܫܡܝܐ. ܗܕܟ ܗܘܝ ܒܒܘ̈ܬܢ. ܘܐܕ ܕܝܪܐ، ܘܐܕ ܓܢܒܪܘܬܐ ܕܒܚܙܝܐ ܝܠܗ، ܐܢܝ ܦܐܪ̈ܐ ܕܐܢ ܒܒܘ̈ܬܢ ܪ̈ܒܢܐ ܝܠܗ ܕܩܡ ܠܗ، ܘܐܝܬ ܚܕ ܕܝܪ̈ܘܬܐ ܐܚܪ̈ܢܐ، ܫܝܚ ܡܬܝ ܝܠܗ ܘܡܪܝ ܒܗܢܡ ܝܠܗ ܘܡܪܝ ܐܒܪܗܡ ܒܛܢܝܐ ܘܟܒܝܪܐ ܡܢ ܕܝܪ̈ܘܬܐ، ܟܒܝܪܐ ܦܝܫ ܠܗ ܚܪܝܒܐ، ܒܘܫ ܟܒܝܪܐ ܡܢ 600 ܕܝܪ̈ܘܬܐ ܦܝܫ ܠܗ ܚܪܝܒܐ ܓܘ ܒܝܬ ܢܗܪܝܢ ܕܝܢ. ܘܐܢܝ ܕܝܠܗ ܦܝܫܐ ܩܨܐ ܝܠܗ ܡܘܓܒ ܕܐܢ ܐܝܬ ܗܘܐ ܩܕܡܝܐ. ܒܕܡ ܐܢܝ ܕܝܪ̈ܘܬܐ ܐܝܬܢ ܡܘܕ ܡܢ ܐܠܗܐ ܠܐ ܦܝܫܝ ܒܣ ܟܐܦ̈ܐ ܠܒܝܚܝܐ، ܟܐ ܒܚܝܐ ܒܝܚܝܐ، ܐܕܝ ܡܢ ܕܐܟܐ ܟܐ ܐܡܪܢ ܬܐ ܓܘܢܩ̈ܐ ܕܝܢ، ܐܝܡܢ ܫܡܥܝܬܘܢ ܡܪܝܐ ܐܠܗܐ ܩܪܐ ܠܘܟܘܢ، ܠܐ ܣܕܝܬܘܢ ܢܬܝܬܘܟܘܢ ܠܕܐ ܢܥܡܐ. ܗܘܠܘ ܓܢܘܟܘܢ ܬܐ ܡܪܢ ܡܫܝܚܐ ܕܐܟܝ ܗܘ ܠܗ ܓܢܗ ܬܐ ܟܠܢ. ܬܕ ܐܚܬܘܢ ܡܩܝܡܘܬܘܢ ܡܠܬܐ ܓܗܐ ܐܚܪܬܐ. ܐܚܬܘܢ ܗܘܝܬܘܢ ܩܕܐ ܬܕ ܡܚܫܘܬܘܢ ܡܠܬܐ. ܘܕܐܟܝ ܗܘܝ ܒܒܘ̈ܬܢ، ܗܘܝ ܗܘ ܒܗܪܐ ܬܐ ܡܠܬܐ ܕܝܢ. ܗܘܝ ܐܝ ܐܝܕܐ ܦܫܝܛܬܐ ܬܐ ܡܩܘܡܐ ܡܣܟܢ̈ܐ ܘܦܩܝܪ̈ܐ ܘܕܗܘ ܙܒܢܐ. ܗܪ ܗܕܟ ܐܕܝܘܡ ܥܕܬܐ ܣܢܝܩܬܐ ܝܠܗ ܠܘܟܘܢ ܬܕ ܣܦܪܐ ܦܝܫܬܘܢ ܐܚܬܘܢ ܡܪܚܫܘܬܘܢ ܠܗ ܓܡܝܐ ܕܥܕܬܐ. ܦܐ ܬܕܘܬܘܢ ܕܐܗܐ ܪ̈ܒܢܐ ܗܘܐ ܠܗ ܡܢܩܨܐ ܝܘܡܐ ܬܐ ܝܘܡܐ، ܩܪܝܬܐ ܕܟܗܢܘܬܐ ܗܘܐ ܠܗ ܡܢܩܨܐ ܝܘܡܐ ܬܐ ܝܘܡܐ. ܚܙܘ ܡܐ ܩܐ ܚܘܒܐ ܕܒܒܘ̈ܬܢ ܬܐ ܥܕܬܐ، ܬܐ ܡܠܬܐ، ܗܠ ܐܝܐ ܒܢܐ ܠܗ ܫܢܬܐ 1949 ܡܝܬܡ ܬܐ ܝܠ̈ܐ ܙܥܘܪ̈ܐ ܕܐܝܬ ܒܒܐ ܘܝܡܐ. ܬܕ ܐܢܝ ܝܗܒܝ ܠܗ ܚܘܒܐ ܕܒܒܐ ܘܝܡܐ ܘܝܗܒܝ ܠܗ ܡܢܕܝ ܕܐܝܒܗ ܡܩܝܡܝ ܠܗ ܬܕ ܗܘܝ ܦܐܪ̈ܐ ܛܒ̈ܐ ܓܘ ܥܕܬܐ ܩܕܝܫܬܐ ܘܬܐ مجتمع ܕܝܢ. ܡܢ ܕܗܘ ܙܒܢܐ ܒܢܐ ܠܗ ܕܝܪܐ، ܒܢܐ ܠܗ ܡܝܬܡ ܬܐ ܫܡܐ ܕܡܝܬܡ ܡܪܝ ܝܘܣܦ ܒܬܘܠܐ. ܗܘ ܝܠܗ ܡܕܒܪܢܐ ܕܝܫܘܥ، ܗܘ ܡܕܒܪܐ ܝܠ̈ܐ ܕܝܢ. ܐܕܝܘܡ ܐܝܬܢ 20 ܝܬܘܡ̈ܐ ܓܘ ܕܝܪܐ، ܓܘ ܡܝܬܡ، ܘܟܗܢ̈ܐ ܕܝܢ ܘܫܢܘܬܐ ܕܕܝܪܐ ܩܝܡܐ ܩܘܝܡܐ ܕܝܗܝ ܟܠ ܡܢܕܝ. أكيد ܐܝܬ ܟܒܝܪܐ ܐܢܫ̈ܐ ܛܒ̈ܐ، خيرين، ܟܐ ܝܗܒܝ ܠܢ، ܟܐ ܡܣܥܕܝ ܠܢ، ܘܝܗܒܝ ܠܢ ܐܝܕܐ ܕمساعدة ܛܠܢ، ܬܕ ܐܚܢܝ ܩܝܡܚ ܒܘܫ ܟܒܝܪܐ ܝܘܡܐ ܬܐ ܝܘܡܐ. فإذن، ܐܢ ܐܬܚ ܡܚܟܚ ܠܕܝܪܐ ܕܡܪܝ ܗܘܪܡܙܕ، ܗܠ ܣܦܪܐ ܠܐ ܚܠܨܚ ܡܚܟܝܬܐ ܒܓܘܗ، لأنه ܟܠ ܟܐܦܐ ܕܝܗ ܐܝܒܗ ܚܕ تاريخ، ܟܠ ܕܘܟܬܐ ܕܝܗ ܐܝܒܗ ܚܕ ܩܨܬܐ. ܐܕܝ ܝܠܗ ܫܘܗܪܐ ܬܐ ܟܠ ܡܫܝܚܝ̈ܐ، ܐܝܡܢ ܕܚܙܚ ܕܝܪ̈ܘܬܐ ܗܠ ܕܐܗܐ ܦܝܫܐ ܝܠܗ، ܘلازم ܗܘܐ ܠܢ ܓܝܪܬܐ ܒܘܫ ܟܒܝܪܬܐ ܕܢܛܪܚ ܠܗ، ܠܐ ܕܡܚܪܒܚ ܠܗ. ܒܦܪܝܫܘܬܐ ܓܘܢܩ̈ܐ ܕܝܢ ܬܕ ܪܓܫܝ ܩܝܡܬܐ ܕܐܢܝ ܕܝܪ̈ܘܬܐ ܡܐ ܩܕ ܝܠܗ، ܘܡܐ ܩܕ ܥܘܕܒܐ ܐܟܠ ܠܗ ܒܒܘ̈ܬܢ، لكن ܗܠ ܐܕܝܘܡ ܦܝܫ ܠܗ، ܗܪ ܒܬ ܦܝܫܝ. أكيد ܝܠܗ ܦܝܫܐ ܕܝܗ ܗܠ ܐܕܝܘܡ ܣܒܒ ܐܠܗܐ ܐܝܕܗ ܗܘܠܗ ܒܘܫ ܕܝܪܐ. ܐܢ ܠܐ ܗܘܐ ܚܛܪ ܕܝܢ ܐܚܢܝ، ܚܛܪ ܕܐܢ ܒܒܘ̈ܬܢ ܩܡ ܠܗ ܒܐܢ ܕܝܪ̈ܘܬܐ ܘܐܢ ܓܢܒܪ̈ܐ، ܡܘܚܙܐ ܠܗ ܚܘܒܐ ܕܡܫܝܚܐ ܓܘ ܚܝ̈ܐ ܕܝܗܝ ܬܐ ܟܠܗ ܥܠܡܐ. ܦܝܫ ܠܗ ܒܗܪܐ ܬܐ ܟܠܗ ܐܢܫ̈ܐ. ܦܐ ܐܕܝܘܡ ܚܙܝܬܘܢ، أكيد ܚܙܝܬܘܢ ܕܝܪܐ ܡܨܘܪܬܘܢ ܠܗ، ܟܠ ܕܘܟܬܐ ܒܚܙܬܐ ܐܝܬ ܚܕ تاريخ، ܘܚܘܫ ܐܢܫ̈ܐ ܚܙܝ ܠܗ، ܬܕ ܝܕܥܝ. ܙܐ، ܚܕ لوحة فنية ܚܙܬܐ، ممكن ܠܐ ܬܪܫܬ ܟܡ ܡܢܕܝ، ܛܡܐ ܕܓܘܗ ܐܘ ܩܝܡܬܐ ܒܓܘܗ، ܒܣ ܐܝܬܢ ܚܕ فنان ܒܐܬܐ ܫܪܚ ܛܠܘܟ، ܒܚܕ ܡܢܕܝ ܚܠܘܝܐ، ܒܣܝܡܐ، ܩܐ ܐܝܬ نظرة ܕفن ܓܘ ܚܪܬܐ ܕܝܗ، ܡܝܕܐ ܠܘܟ ܛܥܡܐ. ܦܐ ܕܝܪܐ ܕܝܢ لازم ܚܝܪܘܟ ܓܘܗ ܚܕ ܚܝܪܬܐ ܐܠܗܝܬܐ ܓܘ ܕܝܪܐ، ܒܩܕ ܘܠܗ ܗܠ ܐܕܝܘܡ ܕܝܠܗ ܦܝܫܐ. ܦܐ ܕܝܪ̈ܘܬܐ ܕܝܢ ܦܬܝܚܐ ܝܠܗܝ، ܘܐܚܢܝ ܪ̈ܒܢܐ ܕܕܝܪܐ، ܠܐ ܒܣ ܦܝܫܠܢ ܓܘ ܕܝܪܐ ܕܡܪܬܝ ܡܪܝܡ، ܓܘ ܕܝܪܐ ܕܡܪܝ ܗܘܪܡܙܕ، ܐܠܐ ܢܚܬܠܢ ܗܡ ܓܘ ܒܓܕܕ، ܢܚܬܠܢ ܡܪܝ ܓܝܘܪܓܝܣ، ܓܘ ܡܘܨܠ، ܙܠܢ ܗܠ ܪܘܡܐ، ܘܠܐ ܡܫܕܘܪܐ ܟܗܢ̈ܐ ܕܝܢ ܘܪ̈ܒܢܐ ܕܝܢ ܬܕ ܕܪܣܝ ܘܬܕ ܕܥܪܝ ܠܐܚܪܬܐ ܠܕܝܪ̈ܘܬܐ ܕܝܗܝ، ܘܡܕܫܢܝ ܒܚܕܡܐ ܡܠܬܐ ܕܚܕܡ ܠܗ ܒܒܘ̈ܬܢ. ܟܒܝܪܐ ܡܢ نشاطات ܟܘܕ ܕܝܪܐ، ܐܕܝܘܡ ܐܢ ܚܙܝܬܘܢ ܢܝܒܘܟܘܢ ܗܘܐ ܠܘܟܘܢ فرصة ܕܨܘܪܬܘܢ ܒܘܫ ܡܢ 600 ܓܘܢܩ̈ܐ ܘܚܡܬ̈ܐ ܕܝܢ ܐܬܐ ܠܗ ܠܕܝܪܐ. ܕܐܗܐ ܡܕܫܢܝ فترات ܕسياحة، ܟܐܬܝ ܟܒܝܪܐ ܡܢ أخويات ܘܡܢ ܓܘܩܬ ܘܡܢ شباب ܘܟܐܬܝ، ܡܐ ܩܕ ܐܝܒܢ ܐܚܢܝ ܗܘܚ ܡܝܗܝ ܘܡܣܥܕܚ ܠܗܝ، ܟܘܚ ܐܘ ܪܝܚܐ ܕܪܒܢܘܬܐ ܛܠܝܗܝ، ܐܢ ܡܢܕܝ ܛܒܐ، ܟܘܚ ܟܠ ܚܕ ܕܥܪ ܠܒܝܬܐ ܕܝܗ، ܗܘܐ ܫܩܝܠܐ ܚܕ ܒܘܪܟܬܐ ܡܢ ܪܒܢ ܗܘܪܡܙܕ ܘܡܢ ܡܪܬܝ ܡܪܝܡ ܘܕܝܪܐ ܕܝܗ. ܟܒܝܪܐ ܡܢ ܐܢܫ̈ܐ ܟܐܬܝ ܠܕܝܪܐ ܚܛܪ ܛܠܒܝ شفاعة ܕܪܒܢ ܗܘܪܡܙܕ ܘشفاعة ܕܡܪܬܝ ܡܪܝܡ ܬܪܝ ܙܪ̈ܥܐ ܕܝܠ̈ܐ ܕܝܗܝ. ܘܟܒܝܪܐ ܡܢ ܐܢܫ̈ܐ ܛܠܒܝ ܝܠ̈ܐ ܡܢ ܪܒܢ ܗܘܪܡܙܕ، ܘܪܒܢ ܗܘܪܡܙܕ ܟܘܠ ܠܗ ܡܪܕ ܕܝܗܝ، ܘܗܠ ܐܝ ܢܕܪܝ ܠܗ، ܘܟܘܣܐ ܕܝܗ ܟܐܬܝ ܐܟܐ ܩܨܚ ܠܗ ܟܘܣܐ ܛܠܝܗܝ ܡܐ ܩܕ سجلات ܕܕܝܪܐ، ܕܥܡܕܐ، ܟܠ ܚܕ ܥܡܝܕܐ ܫܡܗ ܗܘܪܡܙܕ، ܗܘܪܡܙܕ، ܐܝܩܪܐ ܕܪܒܢ ܗܘܪܡܙܕ ܕܝܠܗ ܐܒܐ ܘܝܠܗ ܕܒܒܐ ܘܝܡܐ ܕܛܦܠܐ. ܘܟܒܝܪܐ ܥܓܒܘܬܐ ܦܪܝܐ ܝܠܗ ܓܘ ܪܒܢ ܗܘܪܡܙܕ ܡܐ ܩܕ ܐܝܬ ܗܘܐ ܒܗ ܫܐܕ̈ܐ، ܪܒܢ ܗܘܪܡܙܕ ܗܘܐ ܠܗ ܡܢܝܚܐ ܠܗܝ، ܡܐ ܩܕ ܗܘܐ ܠܗ ܢܣܚܘܬܐ ܪܒܢ ܗܘܪܡܙܕ ܗܘܐ ܠܗ ܡܢܝܚܐ ܠܗܝ. ܦܐ ܕܝܪ̈ܘܬܐ ܕܝܢ ܝܠܗ ܒܘܪܟܬܐ ܘܚܕ ܒܗܪܐ ܬܐ ܡܠܬܐ ܕܝܢ، ܬܐ ܥܡܐ ܕܝܢ، ܘܚܕ ܕܘܟܬܐ ܗܕܝܘܬܐ، ܒܢ ܕܝܪ̈ܘܬܐ ܐܝܒܘ ܚܙܬܐ ܐܠܗܐ. ܠܐ ܓܘ ܥܠܡܐ ܘمشاكل ܕܥܠܡܐ ܘܚܒܨܐ ܕܝܠܗ ܒܪܝܐ ܓܘ ܥܠܡܐ ܘܫܪܬܐ ܕܝܠܗ ܒܪܝܐ ܒܥܠܡܐ، ܬܡܐ ܠܐ ܚܙܬܐ ܐܠܗܐ. ܐܝܡܢ ܕܚܙܬܐ ܐܬܘܪܐ ܘܐܕܝܪܐ ܘجمال ܕܐܬܘܪܐ ܘهدوء ܕܐܕܝܪܐ، فعلا ܒܐܡܪܬ ܐܠܗܐ موجود ܝܠܗ ܒܕܘܟܢ̈ܐ. فإذن، ܡܐ ܩܕ ܝܠܗ ܐܠܗܐ ܦܝܫܐ ܓܘ ܐܕܝܪܐ، ܐܕܝܪܐ ܗܪ ܦܐܫ ܫܘܚܠܦܐ ܩܐܡ ܕܪܩܘܒܠ ܕܝܗ. ܡܐ ܩܕ ܕܐܟܝ ܐܡܝܪܝ ܒܪܐ ܠܗ ܗܓܝܓܬܐ ܠܕܝܪܐ، لكن ܗܪ ܦܝܫ ܠܗ، لأنه ܐܝܕܐ ܕܐܠܗܐ ܗܘܠܗ ܐܠܗ. ܦܐ، ܝܐ ܐܚܘܢܘ̈ܬܝ ܥܙܝܙ̈ܐ، ܕܝܪܐ، ܕܝܪܐ ܕܝܘܟܘܢ ܝܠܗ، ܘܗܘܠܘ ܓܘܢܩ̈ܐ ܕܝܘܟܘܢ، ܬܐ ܝܠ̈ܐ ܕܝܘܟܘܢ ܦܝܫܝ ܟܗܢ̈ܐ ܘܪ̈ܒܢܐ، ܬܕ ܠܐ ܦܝܫܝ ܣܦܝܩܐ ܐܢܝ ܕܝܪ̈ܘܬܐ، ܘܠܐ ܦܝܫܝ ܒܣ ܟܐܦ̈ܐ ܡܝ̈ܬܐ، ܐܠܐ ܗܘܝ ܒܗ ܚܝ̈ܐ، ܗܘܝ ܒܗ ܒܗܪܐ ܕܡܪܢ ܝܫܘܥ ܡܫܝܚܐ، ܘܓܘ ܗܝܡܢܘܬܐ ܘܓܘ ܚܘܒܐ ܘܓܘ ܐܡܘܬ، ܕܝܫܘܥ ܩܡ ܠܗ ܡܢ ܒܝܢ ܡܝ̈ܬܐ، ܘܦܐܫ ܚܕ ܕܘܟܬܐ ܕعلم ܘܝܘܠܦܢܐ، ܘܬܐ ܟܠܝܗܝ ܐܢܫ̈ܐ ܕܝܢ، ܬܐ ܟܠܗ ܡܠܬܝ̈ܬܐ ܕܝܢ. ܫܘܗܪܐ ܕܕܝܪܐ ܝܠܗ ܫܘܗܪܐ ܕܟܠܘܟܘܢ، ܐܝܡܢ ܚܙܝܬܘܢ ܠܗ ܦܬܚ ܠܒܘܟܘܢ. ܦܐ ܡܚܙܐ ܠܘܟܘܢ ܡܐ ܩܕ ܒܒܘ̈ܬܘܟܘܢ ܓܢܒܪ̈ܐ، ܐܚܬܘܢ ܝܠܕ̈ܢ ܓܢܒܪ̈ܐ ܝܬܘܢ. ܘܠܐ ܫܒܩܝܬܘܢ ܐܬܪܐ ܕܝܘܟܘܢ، ܠܐ ܫܒܩܝܬܘܢ ܕܝܪ̈ܘܬܐ ܕܝܘܟܘܢ، ܥܕܬܘ̈ܬܐ ܕܝܘܟܘܢ. ܐܚܢܝ ܝܘܚ ܚܕ ܥܡܐ ܐܝܬ ܬܫܥܝܬܐ ܝܪܝܟܬܐ، ܐܝܬ ܗܝܡܢܘܬܐ ܩܘܝܬܐ، ܐܝܬ ܥܕܬܐ ܡܕܢܚܝܬܐ ܓܢܒܪܬܐ. ܠܐ ܢܫܝܬܘܢ ܐܚܬܘܢ ܝܠܕ̈ܢ ܓܢܒܪ̈ܐ ܝܬܘܢ. ܘܐܕ ܓܢܒܪܘܬܐ ܟܡ ܒܝܢܐ ܓܘ ܕܐܢܝ ܕܝܪ̈ܘܬܐ ܦܝܫ ܠܗ ܫܒܝܩܐ ܛܠܘܟܘܢ ܒܒܘ̈ܬܘܟܘܢ. ܘܡܢ ܡܬܘ̈ܬܐ ܕܫܒܩ ܠܗ ܒܒܘ̈ܬܘܟܘܢ ܛܠܘܟܘܢ. ܠܐ ܙܠܝܬܘܢ ܠܐܝܬ ܐܬܪ̈ܘܬܐ ܪ̈ܚܘܩܐ ܦܫܪܝܬܘܢ ܬܡܐ. ܦܝܫܝܬܘܢ ܓܘܠܡܘ̈ܬܐ ܬܡܐ. ܐܚܬܘܢ ܐܣܝܕ̈ܐ ܝܬܘܢ، ܠܐ ܦܝܫܝܬܘܢ ܥܒܕ̈ܐ. ܠܐ ܫܒܩ، ܠܐ ܚܫܬܘܢ ܒܐܢܐ عراق ܠܐ ܝܠܗ ܕܝܘܟܘܢ. ܘܪܝܬܐ ܕܝܢ ܗܘܠܗ ܓܘ ܐܕ ܐܪܥܐ ܦܝܫܐ. ܘܠܐ ܫܒܩܚ ܠܗ ܐܕ ܐܪܥܐ ܕܝܢ، ܗܡ ܩܛܠܝ ܠܢ. ܠܝܬ ܚܘܒܐ ܪܒܐ ܗܘ ܕܝܗܒܠ ܓܢܗ ܒܕܠ ܒܝܕ ܕܝܗ. ܡܪܢ ܡܫܝܚܐ ܐܝܒܗ ܠܗ ܥܪܩ ܗܘܐ ܡܢ ܐܘܪܫܠܡ، ܠܐ ܦܐܫ ܩܛܝܠܐ ܪܫ ܨܠܝܒܐ. لكن ܐܡܝܪܗ ܬܐ ܡܪܝ ܦܛܪܘܣ، ܪܚܘܩ ܡܢܝ ܝܐ ܣܛܢܐ، ܬܚܡܢܝܬ̈ܐ ܕܝܘܟ ܠܐ ܝܠܗ ܬܚܡܢܝܬ̈ܐ ܕܐܠܗܐ. ܦܪܓ ܪܚܘ أكبر مثال ܛܠܢ ܐܕܝܘܡ. ܗܘ ܠܐ ܫܒܩ ܠܗ ܡܕܝܢܬܐ ܕܡܘܨܠ. ܠܐ ܫܒܩ ܠܗ ܡܪܥܝܬܐ ܕܝܗ، ܗܠ دقيقة ܐܚܪܝܬܐ، ܘܠܐ ܓܢܗ ܒܕܠ ܡܫܝܚܝ̈ܐ ܕܡܘܨܠ. ܗܠ ܕܐܗܐ ܪܝܚܐ ܕܩܕܝܫܘܬܐ ܕܝܗ ܗܘܠܗ ܒܫܩܠܐ ܠܗ. ܗܠ ܕܐܗܐ ܐܢܫ̈ܐ ܚܕܝ ܓܘ ܕܢܟܦܝ ܡܢܢ، ܡܘ ܥܒܕ ܠܗ فرج رحو ܘܐܒܘܢܐ ܪܓܝܕ، ܐܢܝ ܐܢ ܣܗܕ̈ܐ، ܪܝܚܐ ܕܝܗܝ ܘܕܡܐ ܕܝܗܝ ܗܠ ܕܐܗܐ ܦܐܫ، ܡܢ ܦܐܫ ܚܕ سماد ܬܐ ܚܝ̈ܐ ܘܒܬܪ ܚܕܬܐ ܕܗܝܡܢܘܬܐ. ܒܕܡ ܡܚܟܝܬܐ ܝܪܝܟܬܐ ܝܠܗ، ܘأكيد ܠܝܬܘܟܘܢ ܥܕܢܐ، ܐܝܬܠܘܟܘܢ ܗܡ ܫܘܠܐ، ܟܒܢ ܫܟܪܢܘܟܘܢ، ܘܫܟܪܢ ܟܠ ܐܢܝ ܕܝܠܗ ܒܫܡܥܐ ܐܠܢ، ܕܝܠܗ ܒܚܙܝܐ ܐܠܢ، ܘܗܝܘ ܚܙܘ، ܕܐܟܝ ܐܡܝܪܗ ܡܪܢ ܝܫܘܥ ܡܫܝܚܐ ܬܐ ܬܠܡܝ̈ܕܐ، ܝܐ ܐܡܪ ܪܒܝ ܐܝܟܐ ܒܬ ܗܘܬ؟ ܝܐ ܐܡܪ ܗܝܘ ܚܙܘ. ܘأكيد ܝܫܘܥ ܙܐ ܚܙܚ ܠܗ ܒܣܝܡܐ ܠܝܬ ܡܚܘܬܗ. ܐܘܐ ܡܣܬܘܝ ܠܒܢ ܡܢ ܚܘܒܐ، ܡܢ ܗܝܡܢܘܬܐ، ܐܘܐ ܝܠܗ ܛܥܢܐ ܝܘܩܪܐ ܕܝܢ، ܐܘܐ ܝܠܗ ܝܗܒܠܢ عمود ܘܝܗܒܠܢ ܣܘܠܝܐ ܬܐ ܟܡܠܚ ܚܝ̈ܐ ܕܝܢ ܐܕܝ ܐܪܥܐ، ܘܚܕ ܝܘܡ ܡܢ ܝܘܡܬ̈ܐ ܒܐܡܪ ܛܠܢ، ܗܝܘ ܝܐ ܒܪܝܟܐ ܕܒܒܝ، ܝܪܬܘ ܠܗ ܡܠܟܘܬܐ ܕܫܡܝܐ، ܐܝ ܦܝܫܬܐ ܡܘܥܬܪܬܐ ܛܠܘܟܘܢ ܗܠ ܩܕܡ ܕܫܢܬܐ ܕܒܪܝܬܐ ܕܥܠܡܐ. ܒܕܡ ܐܚܢܝ ܝܘܚ ܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܐ، ܫܘܕܪܘܚ ܒܝܪܩ ܕܨܠܝܒܐ، ܘܗܘܚ ܗܘ ܢܝܫܢ ܚܘܒܐ ܘܗܝܡܢܘܬܐ ܬܐ ܟܠܗ ܡܠܬܝܬ̈ܐ ܕܝܠܗܝ ܚܘܕܪܢܢ. ܒܕ ܡܢܕܝ ܦܐܫ ܡܫܘܒܚܐ ܡܪܢ ܝܫܘܥ ܡܫܝܚܐ ܒܚܝ̈ܐ ܕܝܢ ܘܐܠܗܐ ܒܚܝ̈ܐ ܕܝܢ. ܘܗܘܝܬܘܢ ܒܣܝܡ̈ܐ ܘܫܟܪܢܘܟܘܢ ܕܐܟܪܬܐ ܘܐܠܗܐ ܢܛܪܘܟܘܢ.